ພີ່ນ້ອງຄັບ ມື້ນີ້ຜົມມີເລື່ອງຊິມາເວົ້າພີ່ນ້ອງ ກໍຄື ມີເຟສບຸກ ເຟສບຸກໜຶ່ງເນາະ ເພິ່ນໂພສເນາະພີ່ນ້ອງ ເພິ່ນວ່າ ຖະໜົນຂອງລົດໄມ່ໃຊ່ທາງເດີນຂອງພະ ຕໍ່ໃຫ້ເດັກໄມ່ຊົນວັນນີ້ ວັນໜ້າຍັງມີຄົນເມົາ ຄົນເບຣກແຕກ ຄົນວູບເພາະໂລກ ແລ້ວກໍໃສ່ແຮຊແທັກວ່າ ຢຸດເດີນທຸດົງຂ້າງທາງໄດ້ແລ້ວເນາະພີ່ນ້ອງເນາະ. ຂ້ອຍກະຢາກເອົາມາເວົ້າໃຫ້ ເອົາມາໃຫ້ພີ່ນ້ອງຟັງເນາະ ຢາກມາອ່ານໃຫ້ພີ່ນ້ອງຟັງ ກໍຄື ມັນກໍຄືເປັນທາງເນາະພີ່ນ້ອງເນາະ ມັນເປັນທາງຫຼວງ ມັນກະຊິບໍ່ໃຫ້ພະເດີນທຸດົງໄດ້ຈັ່ງໃດເນາະ ພໍ່ແມ່ພີ່ນ້ອງເນາະ. ມັນກໍຄືເປັນທາງສາທາລະນະເນາະພີ່ນ້ອງເນາະ. ແລ້ວກະຂ້ອຍໄປເບິ່ງວິດີໂອຂອງເພິ່ນເນາະພີ່ນ້ອງເນາະ ເພິ່ນໃນໂປຣໄຟລ໌ຂອງເພິ່ນເນາະ ເພິ່ນໄດ້ລົງວ່າ ເພິ່ນວ່າພະພຸດທະເຈົ້ານີ້ບໍ່ໄດ້ສອນໃຫ້ເດີນທຸດົງໃນທາງ ເພິ່ນເວົ້າເນາະ ເພິ່ນວ່າພະພຸດທະເຈົ້າສອນໃຫ້ເດີນທຸດົງໃນປ່າເນາະພີ່ນ້ອງເນາະ. ກໍຄື ຂ້ອຍກະຢາກມາເວົ້າວ່າ ສະໄໝແຕ່ກີ້ເນາະ ຖະໜົນຫົນທາງມັນບໍ່ໄດ້ສະດວກຄືແນວນີ້ໄດ໋ຍາຍເອີຍເນາະ. ຖະໜົນຫົນທາງມັນກະມີແຕ່ປ່າເດ້ພີ່ນ້ອງ ແຕ່ກີ້ພະເພິ່ນກະເດີນທຸດົງນຳຖະໜົນຫົນທາງ ທາງຫຼັກທາງໃຫຍ່ນີ້ແຫຼະ ຄືກັນຫັ້ນແຫຼະພີ່ນ້ອງ. ແຕ່ວ່າສະໄໝຊຸມື້ນີ້ ທາງມັນຈະເລີນແມ່ນບໍ່ພີ່ນ້ອງເນາະ ຈາກເປັນທາງດິນແດງ ຈາກເປັນທາງລິມຖະໜົນ ເປັນປ່າໄມ້ປ່າຫຍັງ ຊຸມື້ນີ້ກະເປັນທາງຄອນກຣີດເນາະ. ເພາະວ່າປະເທດຊຸມື້ນີ້ ບ້ານເມືອງເຮົາມັນຈະເລີນເນາະພີ່ນ້ອງເນາະ ປະເທດຈະເລີນ. ກະລອງສະໄໝດຽວນີ້ເປັນຄືສະໄໝແຕ່ກີ້ ເພິ່ນກະເດີນໃນທາງຖະໜົນ ລົດກະບໍ່ມີແຕ່ກີ້ ສະໄໝແຕ່ກີ້ເນາະ ແມ່ນບໍ່ພີ່ນ້ອງເນາະ ລົດກະບໍ່ມີ. ມັນກະເວົ້າງ່າຍຊະ ບ້ານເມືອງມັນຈະເລີນ ມັນກະທຸກຢ່າງມັນກະຕ້ອງປ່ຽນແປງ. ເຈົ້າຊິຫ້າມພະສົງບໍ່ໃຫ້ເພິ່ນເດີນທຸດົງ ເຈົ້າຊິຫ້າມເພິ່ນເພື່ອຫຍັງ ຂໍຖາມເຈົ້າແດ່. ແລ້ວກະເຈົ້າກະເຮັດຄລິບອອກມາວ່າ ຢາກ ທີ່ໂພສແນວນັ້ນ ຍ້ອນວ່າຢາກໃຫ້ທາງລັດນີ້ເພິ່ນໄດ້ສ້າງທາງເດີນ ແບບວ່າທາງເດີນຟຸດບາດ ໃຫ້ພະເດີນທຸດົງ ສະເພາະພະເດີນທຸດົງເນາະ. ຄັນວ່າເຈົ້າບໍ່ຖືກ ເວົ້າງ່າຍຊະ ຄັນວ່າເພິ່ນບໍ່ຖືກພໍ່ແມ່ພີ່ນ້ອງເມັ້ນເຂົ້າໄປເວົ້າໃຫ້ນີ້ ເພິ່ນກະຊິບໍ່ເວົ້າໃນເຊີງນີ້ດອກພີ່ນ້ອງ. ຂ້ອຍເຊື່ອເພິ່ນ ເພິ່ນກະອອກມາແກ້ໂຕປະມານນີ້ເນາະ. ແຕ່ສຳລັບຂ້ອຍນີ້ ຂ້ອຍວ່າບໍ່ຄວນດອກເນາະ ທີ່ຈະມາໂພສແນວນີ້ເນາະ ພໍ່ແມ່ພີ່ນ້ອງເນາະ. ທັງເພິ່ນກະ ພະເພິ່ນຢູ່ໃນສ່ວນຂອງເພິ່ນເດີນທຸດົງ ເພິ່ນກະເດີນລິມທາງເນາະ ບ່າກະຄືໄຫຼ່ທາງເນາະພີ່ນ້ອງເນາະ. ມັນກະບໍ່ແມ່ນຊິໄດ້ແບບວ່າເດີນກາງທາງ ເພາະຊິວ່າຊິ ມັນຊິ ຄືໂອກາດແນວນີ້ມັນກະເກີດໜ້ອຍທີ່ສຸດເນາະ ສ່ວນຫຼາຍຊິບໍ່ຄ່ອຍເກີດ ແມ່ນບໍ່ພີ່ນ້ອງເນາະ. ໂອເຄຄັບຜົມ ພໍ່ແມ່ພີ່ນ້ອງຄິດແນວໃດກໍຝາກພໍ່ແມ່ພີ່ນ້ອງກົດແຊຕໍ່ເຂົ້າມາແດ່ເດີຄັບຜົມ. ຂອບຄຸນຄັບ.